ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ଶକ୍ତିଶାଳୀ ପଞ୍ଚାୟତ ସ୍ଥାୟୀ ବିକାଶର ଆଧାର ବୋଲି ଗ୍ରାମ୍ୟ ଉନ୍ନୟନ ଆଉ ପଞ୍ଚାୟତ ରାଜ ମନ୍ତ୍ରୀ ରବିନାରାୟଣ ନାୟକ କହିଛନ୍। ଭୁବନେଶ୍ୱରନ ହେଇଥିବା ତୃଣମୂଳ ଶାସନ ଲାଗି ଦକ୍ଷତା ବିକାଶର ପୁନଃ କଳ୍ପନା ବାବଦ କର୍ମଶାଳା ଥି ଯୋଗ ଦେଇକିରି ମନ୍ତ୍ରୀ ଶ୍ରୀ ନାୟକ କହିଛନ୍ ଯେ ପଞ୍ଚାୟତ ରାଜ ପ୍ରତିନିଧିମାନଙ୍କୁ ବରକସ କରବାର୍ ଲାଗି ଗୁଟେ ନିରନ୍ତର ଆଉ ଦକ୍ଷତା ଭିତ୍ତିକ ପ୍ରଶିକ୍ଷଣ ବ୍ୟବସ୍ଥାର ଦରକାର ରହିଛେ। ଦେଶେ ଇହାଦେ ପାଳନ କରାଯାଉଥିବା ସାଧନା ସପ୍ତାହର ଅଂଶ ହିସାବେ ଆଏଜ୍ ହେଇଥିବା ଇ କାର୍ଯ୍ୟକ୍ରମ କର୍ମଯୋଗୀ ସରକାରୀ ଅଧିକାରୀମାନଙ୍କର ସହଯୋଗ ଥି ପଞ୍ଚାୟତ ସ୍ତରନ ବ୍ୟାପକ ପରିବର୍ତ୍ତନ ଆସିପାରବା ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ଇ ବୋଧେ ପଞ୍ଚାୟତ ରାଜ କର୍ମଚାରୀମାନଙ୍କର ଲାଗି ଗୁଟେ କୃତ୍ରିମ ବୁଦ୍ଧିମତ୍ତା ଆଧାରିତ ବିକଶିତ ପଞ୍ଚାୟତ ହ୍ୱାଟ୍ସଆପ୍ ଚାଟବଟ୍ ଆଉ ସ୍ୱତନ୍ତ୍ର ଇ-ଲର୍ଣ୍ଣିଂ ମଡେଲ ଉନ୍ମୋଚନ କରାଯାଇଛେ। ପ୍ରବାସୀ ଶ୍ରମିକମାନଙ୍କୁ 5 କେଜିଆ ଏଲପିଜି ସିଲିଣ୍ଡର ଆବଣ୍ଟନକେ ଠିକ୍ ଭାବେ କରବାର୍ ଲାଗି କେନ୍ଦ୍ର ସରକାର ତାର ଯୋଗାଣକେ ଦୁଇ ଗୁଣା କରବାର୍ ଲାଗି ନିଷ୍ପତ୍ତି ନେଇଛନ୍। ପେଟ୍ରୋଲିୟମ ଆଉ ପ୍ରାକୃତିକ ଗ୍ୟାସ ମନ୍ତ୍ରଣାଳୟର ସଚିବ ଡକ୍ଟର ନିରଜ ମିତ୍ତଲ ସବୁ ରାଜ୍ୟ ଆଉ କେନ୍ଦ୍ର ଶାସିତ ଅଞ୍ଚଳର ମୁଖ୍ୟ ଶାସନ ସଚିବମାନଙ୍କର ସାଙ୍ଗେ ନିଜେ ଇ ବାବଦେ ଚିଠି କରିଛନ୍। ଶ୍ରୀ ମିତ୍ତଲ କହିଛନ୍ ଯେ 5 କେଜିଆ ଏଲପିଜି ସିଲିଣ୍ଡର ରାଜ୍ୟ ସରକାରଙ୍କୁ ଯୋଗାଇ ଦିଆଯିବା ଆଉ ସେହି ରାଜ୍ୟର ପ୍ରବାସୀ ଶ୍ରମିକମାନଙ୍କୁ ତୈଳ ବିପଣନ କମ୍ପାନୀମାନଙ୍କର ଜରିଏ ଖାଦ୍ୟ ଯୋଗାଣ ବିଭାଗ ତରଫୁ ଇ ସିଲିଣ୍ଡର ଦିଆଯିବା। ରାଜ୍ୟର ଚାଷୀମାନଙ୍କର ଆର୍ଥିକ ଉନ୍ନତି ଆଉ ସାମଗ୍ରିକ ବିକାଶ ଲାଗି ସରକାର ପ୍ରତିବଦ୍ଧ ଆନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ରାଜ୍ୟେ ଧାନ ଘିନା ପ୍ରକ୍ରିୟା ଜାରି ରହିଛେ। ଗଲା କାଏଲ୍ ତକ୍ 77,34,000ନୁ ଅଧିକା ମେଟ୍ରିକ ଟନ୍ ଧାନ ଘିନା ଯାଇଛେ। ଇ ବାବଦେ ସରକାରଙ୍କ ତରଫୁ 18,81,000ନୁ ଅଧିକା ଚାଷୀମାନଙ୍କରନୁ ଧାନ ଘିନା ଯାଇକିରି 23,311 କୋଟିନୁ ଅଧିକା ଟଙ୍କା ଦିଆଯାଇଛେ। ଧାନ ଘିନା ପ୍ରକ୍ରିୟା ସମିଆ ଆଏବା ଗୁରୁବାର ଦିନ ଶେଷ ହେଉଛେ। ଓଡ଼ିଶା ଅଟଲ Mission for Rejuvenation and Urban Transformation, ଅମୃତ 2 ନମ୍ବର ଖେପର ସଫଳ କାର୍ଯ୍ୟକାରିତା ଥି ଦେଶର ପହେଲା ଠାନେ ରହିଛେ। ସହରାଞ୍ଚଳର ଫି ପରିବାରକେ ପିଇବାର ପାଏନ୍ ଜଳାଶୟମାନଙ୍କର ପୁନରୁଦ୍ଧାର କ୍ଷେତ୍ରନ ରାଜ୍ୟର ଇ ପ୍ରଦର୍ଶନ ଗୁଟେ ନୂଆ ମାଇଲଖୁଣ୍ଟ ସ୍ଥାପନା କରିଛେ। ଏବ୍ ତକ୍ ପାଖାପାଖି 4030 କୋଟି 18 ଲାଖ ଟଙ୍କା ଖର୍ଚ୍ଚା ଥି 345ଟା ପ୍ରକଳ୍ପକେ ଅନୁମୋଦନ କରାଯାଇଛେ। ସେ ଭିତରୁ 99ଟା ପ୍ରକଳ୍ପ ପୂରା ହେଇଥିବାର ବେଲେ ଆଉ ସବୁ ପ୍ରକଳ୍ପର କାମ ଜାରି ରହିଛେ। ଇ ସଫଳତା ବାବଦେ ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ ଡାକ୍ତର କୃଷ୍ଣଚନ୍ଦ୍ର ମହାପାତ୍ର କହିଛନ୍ ଯେ ଫି ପରିବାରକେ ନିରାପଦ ପିଇବାର ପାଏନ୍ ଯୋଗାବାର ଆଉ ସହରମାନକୁ ସକ୍ଷମ କରବାରଟା ପ୍ରାଥମିକତା ବିକଶିତ ଓଡ଼ିଶା ଗଠନ ଦିଗେ ଗୁଟେ ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ ଆଏ। ଓଡ଼ିଆ ପକ୍ଷ ପାଳନର 7 ନମ୍ବର ଦିନେ ଆଏଜ୍ ଶିଶୁ କଥା ଦିବସ ପାଳନ କରାଯାଇଛେ। ଇ ଉଦେ ରାଜ୍ୟର ସ୍କୁଲମାନକେ ବର୍ଣ୍ଣବୋଧ, ଶିଶୁଲେଖା ବହି ଆଉ ଭାଗବତ ବହି ଦିଆଯାଇଛେ। ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ଆଉ ଜିଲ୍ଲା ପ୍ରଶାସନର ସହଯୋଗ ଥି କାର୍ଯ୍ୟକ୍ରମମାନ କରାଯାଇଛେ। ଓଡ଼ିଆ ଭାଷା ଆଉ ସାହିତ୍ୟର ପ୍ରଚାର ପ୍ରସାର ସହିତ ଓଡ଼ିଆ ସଂସ୍କୃତି, ପରମ୍ପରା ଆଉ ଭିନ୍ ଭିନ୍ ଲୋକଗାଥା ବାବଦେ ସାଧାରଣ ଲୋକଙ୍କୁ ଜନାବାର ଲାଗି ଇ ଓଡ଼ିଆ ପକ୍ଷ ପାଳନର ଗୁରୁତ୍ୱ ରହିଛେ। ଛୁଆମାନଙ୍କର ଭିତରେ ସୃଜନଶୀଳତା ଆଉ ମାତୃଭାଷା ଲାଗି ଆଗ୍ରହ ବଢ଼ାବାର ଶିଶୁ କଥା ଦିବସର ମୂଳ ଲକ୍ଷ୍ୟ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଓଡ଼ିଆ ଭାଷା ସଂସ୍କୃତିକେ କଥାନୀ ଜରିଏ ଆଏବା ପିଢ଼ିନ ପହୁଞ୍ଚାବାର ଲାଗି ଇ ଦିବସ ପାଳନ କରାଯାଉଛେ। ବୌଦ୍ଧ ଜିଲ୍ଲା ପ୍ରଶାସନ ତରଫୁ ଆଏଜ୍ ଭିନ୍ ଭିନ୍ ସ୍କୁଲନ ବର୍ଣ୍ଣବୋଧ ବହି ବଣ୍ଟା ଯାଇଛେ। ମୁରସୁଣ୍ଡି ଗାଁନ ହେଇଥିବା କାର୍ଯ୍ୟକ୍ରମ ଥି ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଯୋଗ ଦେଇକରି ଓଡ଼ିଆ ଭାଷାର ଐତିହ୍ୟକେ ସଂରକ୍ଷଣ କରବାର ସହିତ ଛାତ୍ରଛାତ୍ରୀମାନଙ୍କର ଲାଗି ଭାଷାଗତ ଶିକ୍ଷା ଆଉ ବିକାଶ ଦିଗେ ବର୍ଣ୍ଣବୋଧ ସାହାଯ୍ୟ କରବା ବୋଲି କହିଛନ୍। ସମ୍ବଲପୁର ଜିଲ୍ଲାର ଭିନ୍ ଭିନ୍ ଜାଗାନ ବର୍ଣ୍ଣବୋଧ ବଣ୍ଟନ ଆଉ ବର୍ଣ୍ଣବୋଧ ଉତ୍ସବ ହେଇଯାଇଛେ। ଇ ଉଦେ ଭିନ୍ ଭିନ୍ ସ୍କୁଲର ଛାତ୍ରଛାତ୍ରୀମାନଙ୍କୁ ବର୍ଣ୍ଣବୋଧ ବଣ୍ଟା ଯାଇଥିଲା। ଦେବଗଡ଼ ଜିଲ୍ଲା ପୌର ପରିଷଦ ତରଫୁ ବାଳକ ପ୍ରାଥମିକ ବିଦ୍ୟାଳୟନ ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ଛାତ୍ରଛାତ୍ରୀମାନଙ୍କୁ ବର୍ଣ୍ଣବୋଧ ବହି ବାଣ୍ଟିଛନ୍। ଝାରସୁଗୁଡ଼ା ଜିଲ୍ଲାପାଲ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତା ଥି ଗଲା ମାସ ଲାଗି ଜିଲ୍ଲା ସ୍ତରୀୟ ରାଜସ୍ୱ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଜିଲ୍ଲାର ଭିନ୍ ଭିନ୍ ବିଭାଗ ନୁ ଆଦାୟ ହେଉଥିବା ରାଜସ୍ୱର ସ୍ଥିତି ଆଉ ଆଏବା ଦିନର ଲାଗି ଧାର୍ଯ୍ୟ ଲକ୍ଷ୍ୟ ବାବଦେ ଟିକିନିଖି ଆଲୋଚନା କରାଯାଇଛେ। ସରକାରୀ ସ୍ତର ଥି ରାଜସ୍ୱ ବଢ଼ାବାର ସାଙ୍ଗେ ଇଥି ପୁରା ସ୍ୱଚ୍ଛତା ବଜାୟ ରଖବାର୍ କେ ଜିଲ୍ଲାପାଳ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ବୈଠକ ଥି ଅତିରିକ୍ତ ଜିଲ୍ଲାପାଳ କିଶୋର ଚନ୍ଦ୍ର ସ୍ୱାଇଁ, ଉପଜିଲ୍ଲାପାଳ ସବ୍ୟସାଚୀ ପଣ୍ଡା ଆଉ ଅଲଗା ଜିଲ୍ଲା ସ୍ତରୀୟ ରାଜସ୍ୱ ଅଧିକାରୀମାନେ ଉପସ୍ଥିତ ଥିଲେ। ଜିଲ୍ଲାର ପ୍ରଗତି ଆଉ ସରକାରୀ ପାଣ୍ଠିକେ ସୁଦୃଢ଼ କରବାର୍ ଲାଗି ଫି ବିଭାଗ ନିଜର 100% ଚେଷ୍ଟା କରବାର୍ ଉଚିତ ବୋଲି ବୈଠକ ଥି ଜିଲ୍ଲାପାଳ କହିଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି। ଝାରସୁଗୁଡ଼ାର ମଙ୍ଗଳବଜାର ନ ଥିବା ଜୟ ହିନ୍ଦ କ୍ଲବର ନୂଆ ଘରର ଶୁଭ ଦେବାର ଉଦେ ଗୁଟେ ବନ୍ଧୁ ମିଳନ ହେଇଯାଇଛେ। ଇ ଉଦେ କ୍ଲବର ପୁରାତନ ସଭ୍ୟ, ଫୁଟବଲ ଖେଳାଳି ଆଉ ସହରର ମାନ୍ୟଗଣ୍ୟ ଲୋକମାନେ ଉପସ୍ଥିତ ଥିଲେ। ଜୟ ହିନ୍ଦ କ୍ଲବ ତରଫୁ ସଭାପତି ସୁରେଶ କୁମାର ବୁନ୍ଦିଆ କ୍ଲବର ନୂଆ ଘର ତିଆର ଲାଗି 5 ଲକ୍ଷ ଟଙ୍କାର ଚେକ୍ କ୍ଲବର ସମ୍ପାଦକ କାଜଲ ଗୁଆଙ୍କୁ ଦେଇଥିଲେ। କ୍ଲବ ତରଫୁ ପୁରାତନ ସଭ୍ୟ ଆଉ ଫୁଟବଲ ଖେଳାଳି ତାପସ ରାୟ ଚୌଧୁରୀ, ବାଳଗୋବିନ୍ଦ ମିଶ୍ର, କୁଲଦୀପ ହୋରା, ଦିନେଶ ଜୈନ, ହରିଶ ଠକ୍କର, ଜୀବନ ମହାନ୍ତି, ଅଶୋକ ଗାନ୍ଧୀ, ସନ୍ଦୀପ ଅଗସ୍ତି, ସୁରେଶ କୁମାର, ଲୋକ ଚାନ୍ଦିନୀଙ୍କୁ ସମ୍ମାନିତ କରାଯାଇଥିଲା। ବନ୍ଧୁ ମିଳନ ସଭା କାର୍ଯ୍ୟକେ ମନୋଜ ମିଶ୍ର ପରିଚାଳନା କରିଥିବାର ବେଲେ କ୍ଲବର ସଭ୍ୟ ରାଜୁ ଶ୍ରୀବାସ୍ତବ, ରାଧେ ସିଂ ଆଉ ବସନ୍ତ ମହାନ୍ତି ସହଯୋଗ କରିଥିଲେ। ସମ୍ବଲପୁରର ଚକ୍ଷୁଦାନ ଆଉ ଭିନ୍ନକ୍ଷମ କଲ୍ୟାଣ ସଂସ୍ଥା ଜ୍ୟୋତି ତରଫୁ ବିଶ୍ୱ ସ୍ୱାସ୍ଥ୍ୟ ଦିବସ ପାଳିତ ହେଇଯାଇଛେ। ଇ ଉଦେ ସମ୍ବଲପୁରର ସିଦ୍ଧେଶ୍ୱର ବେର୍ନା ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ନ ଗୁଟେ କାର୍ଯ୍ୟକ୍ରମ ହେଇଯାଇଛେ। ଡକ୍ଟର ହରିଶ୍ଚନ୍ଦ୍ର ଧାନୀଙ୍କର ସଭାପତିତ୍ୱ ଥି ହେଇଥିବା କାର୍ଯ୍ୟକ୍ରମ ଥି ଚକ୍ଷୁ ବିଶେଷଜ୍ଞ ଡାକ୍ତର ସୁରେଶ ଚନ୍ଦ୍ର ଦାନୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଉପସଭାପତି ଅଖିଳ ରଞ୍ଜନ ପଟ୍ଟନାୟକ ପରିଚୟ ଦେଇଥିବାର ବେଲେ ସଂଯୋଜକ କଳ୍ପନା ମିଶ୍ର ଜ୍ୟୋତିର କାର୍ଯ୍ୟଦକ୍ଷତା ଉପରେ କହିଥିଲେ। ଚକ୍ଷୁଦାନ ସମିତିର ଆବାହକ ଦୁର୍ଗାଚରଣ ଦାନୀ ଆଉ ଯୁଗ୍ମ ଆବାହକ ରତନ ବହିଦାର ଚକ୍ଷୁ ପରୀକ୍ଷା କାର୍ଯ୍ୟ ପରିଚାଳନା କରିଥିଲେ। ଶିବିର ଥି ଛାତ୍ରଛାତ୍ରୀ ଆଉ ଶିକ୍ଷୟିତ୍ରୀମାନଙ୍କର ଆଖି ପରୀକ୍ଷା କରାଯାଇଥିଲା। ସ୍କୁଲର ଭାରପ୍ରାପ୍ତ ପ୍ରଧାନ ଶିକ୍ଷୟିତ୍ରୀ ସୁଷମା ଗୁରୁ ଧନ୍ୟବାଦ ଦେଇଥିଲେ। ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ଅତାବିରା ପଞ୍ଚାୟତ କଣ୍ଟାପାଲି ଗାଁନ ଶ୍ରୀ ଶ୍ରୀ ଦଧିବାମନ ଆଉ ଗୁଟେ ଶିବ ମନ୍ଦିରର ପ୍ରତିଷ୍ଠା ଉତ୍ସବ ଗଲା କାଇଲନୁ କଳସ ଯାତ୍ରା ହେଇକରି ମଉଲ ହେଇଛେ। ସକାଲେ ଶିବ ମନ୍ଦିରର ରତ୍ନମୁଦ ଉତ୍ସବରୁ ମଙ୍ଗଳାରୋପଣ, କଳସ ଯାତ୍ରା କରାଯାଇକରି ମନ୍ଦିରର ପ୍ରାଣ ପ୍ରତିଷ୍ଠା ମହୋତ୍ସବ ମଉଲ ହେଇଥିଲା। ପ୍ରଭୁ ଦଧିବାମନ ମନ୍ଦିରର ପ୍ରତିଷ୍ଠାତା ନିତ୍ୟାନନ୍ଦ ନାୟକ ଆଉ ତାଙ୍କର ଧର୍ମପତ୍ନୀ ତନୁଜା ନାୟକ ମୁଖ୍ୟ କର୍ତ୍ତା ହେଇଥିବାର ବେଲେ ନେପାଳ ନାୟକ, ଅଶ୍ବିନୀ ନାୟକ, ସଞ୍ଜିତ ପ୍ରଧାନ, ଆନନ୍ଦ ସାହୁ, କେଶବ ମେହେର, ଥଣ୍ଡାରାମ ମେହେର, ବ୍ରଜେଶ ସାହୁ ଆଉ ଫୁଲଚାନ୍ଦ ମେହେର ପାର୍ଶ୍ୱକର୍ତ୍ତା ହେଇଛନ୍। ପଣ୍ଡିତ ସୁଧୀର ଦାସ, ସିଦ୍ଧେଶ୍ୱର ମହାପାତ୍ର, ଟିକୁ ନାୟକ, ଦେବାଶିଷ ଦେବତା, ଟିକେଶ୍ୱର ନନ୍ଦ, ରୋହିତ ପାଣିଗ୍ରାହୀ, ସାନୁର୍ଯ୍ୟପୁରୀ ପାଣିଗ୍ରାହୀ ଆଉ ରିତେଶ ଷଡ଼ଙ୍ଗୀ ପୂଜା କରୁଛନ୍। ସେନ୍ତା ଶିବ ମନ୍ଦିର ପ୍ରତିଷ୍ଠା ଉତ୍ସବ ଥି ଲଖପତି ଭୋଇ ଆଉ ତାଙ୍କର ଧର୍ମପତ୍ନୀ ଦ୍ରୌପଦୀ ଭୋଇ ମୁଖ୍ୟ କର୍ତ୍ତା ହେଇଥିବାର ବେଲେ ପଦ୍ମଚରଣ ବାରିକ, ପ୍ରେମସାଗର ପଶାୟତ, ବିଶିକେଶନ ନାୟକ, ଶ୍ରବଣ ସାହୁ, ଦୀପକ ମେହେର ଆଉ ଗଦାଧର ସାହୁ ପାର୍ଶ୍ୱକର୍ତ୍ତା ହେଇଛନ୍। ପଣ୍ଡିତ ସୁଧୀର ମହାପାତ୍ର, ଯୋଗେଶ୍ୱର ମହାପାତ୍ର, ଲକ୍ଷ୍ମଣ ପାଣିଗ୍ରାହୀ, ସୀମିତ ଦାସ ଆଉ ପଣ୍ଡିତ ସୁନୀଲ ଦାସ ପୂଜା କରୁଛନ୍। ଫି ଦିନ ପାରାୟଣ, ପ୍ରବଚନ, ସତ୍ସଙ୍ଗ ଆଉ କୃଷ୍ଣଗୁରୁ ଭଜନ ହେଉଛେ। ସେନ୍ତା କଂସ ଦରବାର, ମହିରାବଣ ବଧ ଆଉ କୁମ୍ଭକର୍ଣ୍ଣ ବଧ ବିଲ୍ ନାଟକ ହେଉଛେ। ଆଏବା କାଏଲ ମହାପ୍ରଭୁମାନେ ମନ୍ଦିର ଢୁକବାର ସହେତେ ପୂର୍ଣ୍ଣାହୁତି ହେବା। ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକର ଚଢ଼ିଆଗୁଡ଼ା ଗାଁନ ମା ବେଲରାଣୀ ଯାତ୍ରା ହେଇଯାଇଛେ। ଉଦଯାପନୀ ଉତ୍ସବ ଥି ଖଡ଼ିଆଲ ବିଧାୟକ ଅଧିରାଜ ପାଣିଗ୍ରାହୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଯାତ୍ରା କମିଟିର ସଭାପତି ପ୍ରସନ୍ନ ମାଝୀଙ୍କର ଅଧ୍ୟକ୍ଷତା ଥି ହେଇଥିବା ଉତ୍ସବ ଥି ସରପଞ୍ଚ ସଂଘର ସଭାପତି ଖୁଟୁରାମ ସୁନାନୀ ଆଉ ସିନାପାଲି ରେଞ୍ଜର କାମେଶ୍ୱର ତାଣ୍ଡି ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। 3 ଦିନ ଧରିକିରି ହେଇଥିବା ଇ ଯାତ୍ରା ଥି ସମ୍ବଲପୁରୀ ଗାୟକ ରୁକୁ ସୁନା, ବଲାଙ୍ଗୀରର ବଡ଼ ସାନ ଗୁଡ଼କା ଦଳ ପ୍ରମୁଖ ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ କରିଥିଲେ। ବରଗଡ଼ ଜିଲ୍ଲା ପଦମପୁର ପାଖର ଭେଉଁରିଆ ଗାଁନ ସିର୍ଜିନା ମହୋତ୍ସବ ହେଇଯାଇଛେ। ପହେଲା ଦିନ ରାଜେନ୍ଦ୍ର ମହାନ୍ତିଙ୍କର ପରିଚାଳନା ଥି ହେଇଥିବା ଶିଶୁ ନାଟକ ପ୍ରତିଯୋଗିତା ଥି ବ୍ୟଙ୍ଗ କବି ମନୋରଞ୍ଜନ ସାହୁ ମୁଖ୍ୟ ଅତିଥି, ଜୟ କୁମାର ସାହୁ ଆଉ ଆନନ୍ଦ ବେହେରା ସମ୍ମାନିତ ଅତିଥି ଆଉ ଅବସରପ୍ରାପ୍ତ ଶିକ୍ଷକ କୋକିଳ ସାହୁ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ଏଥି ନାଟ୍ୟକାର ରାଜକୁମାର ସାହୁ ଆଉ ବିଶ୍ୱନାଥ ସେଠ ଜଜ୍ ଭାବେ ଯୋଗ ଦେଇଥିଲେ। 2 ନମ୍ବର ଦିନ ହେଇଥିବା କବିତା ପାଠୋତ୍ସବକେ ନାଟ୍ୟକାର କେଶରଞ୍ଜନ ପ୍ରଧାନ ଆଉ ଅଶୋକ କୁମାର ବହିଦାର ଉଦ୍ଘାଟନ କରିଥିଲେ। ଅବସରପ୍ରାପ୍ତ ଶିକ୍ଷକ ଶେଷଦେବ ମେହେରଙ୍କର ପୌରୋହିତ୍ୟ ଆଉ କବି ତରଣୀ ସାହୁଙ୍କର ସଂଯୋଜନା ଥି ହେଇଥିବା ଇ କବିତା ପାଠୋତ୍ସବ ଥି ତେଜରୁ ବାରିକ, ମେଷ ପ୍ରଧାନ, ବେଣୁଧର ସାହୁ, ସଂଯୁକ୍ତା ସାହୁ, ସ୍ୱର୍ଣ୍ଣକାନ୍ତି ସାହୁ, ତନ୍ମୟ ମିଶ୍ର ଆଉ ଜୀବନମଣି ମେହେର ପ୍ରମୁଖ କବିତା ପାଠ କରିଥିଲେ। ସିରିଜିନା ସାହିତ୍ୟ ଆଉ ସାଂସ୍କୃତିକ ଅନୁଷ୍ଠାନର ସଭାପତି ଆଦିତ୍ୟ କୁମାର ରଥଙ୍କର ପୌରୋହିତ୍ୟ ଥି ହେଇଥିବାର ଅଧିବେଶନ ଥି ବିଶିଷ୍ଟ ସାମାଜିକ କର୍ମୀ ପରମାନନ୍ଦ ମିଶ୍ର ମୁଖ୍ୟ ଅତିଥି, ବ୍ୟଙ୍ଗ କବି ମନୋରଞ୍ଜନ ସାହୁ ସମ୍ମାନିତ ଅତିଥି ଆଉ ଅଧ୍ୟାପକ ସୁଶାନ୍ତ ମିଶ୍ର ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ଇ ଉଦୟ ଅଧ୍ୟାପକ ସୁଶାନ୍ତ ମିଶ୍ରଙ୍କୁ ସିର୍ଜିନା ସମ୍ମାନ ଥି ସମ୍ମାନିତ କରାଯାଇଥିଲା। ସେନ୍ତା କବିତା ଲାଗି ଗୁଣସାଗର ସାହୁ, ଗପ ଲାଗି ନରେନ୍ଦ୍ର ମହାନ୍ତି, ପ୍ରବନ୍ଧ ଲାଗି ପ୍ରଫୁଲ୍ଲ ପାଣିଗ୍ରାହୀ, ଅଭିନୟ ଲାଗି ସୁବ୍ରତ ପଟ୍ଟନାୟକ ଆଉ ମାନସ ସାହୁ, ସୁରେଶ୍ୱର ଚୌହାନଙ୍କୁ ପ୍ରବୃଦ୍ଧି ସମ୍ମାନ, ନୂଆ ମୁହଁ ସମ୍ମାନ ଥି ସଦାନନ୍ଦ ମେହେର, ପିଣ୍ଟୁ ପ୍ରଧାନଙ୍କୁ ଶିକ୍ଷା ସମ୍ମାନ, ରମେଶ ଦାସଙ୍କୁ ଭକ୍ତି ସମ୍ମାନ, ଗୌରାଙ୍ଗ ପାଣ୍ଡେଙ୍କୁ ସାହିତ୍ୟ ସେବା ଲାଗି ସମ୍ମାନିତ କରାଯାଇଥିଲା। ସେନ୍ତା କଟାପାଲିର ଦହନା ସାହିତ୍ୟ ଅନୁଷ୍ଠାନକେ ଶ୍ରେଷ୍ଠ ସାହିତ୍ୟ ସଂସ୍କୃତି ଅନୁଷ୍ଠାନ ଆଉ ଦହିତାର ରାମଲୀଳା ଅନୁଷ୍ଠାନକେ ଭିଲ ସମ୍ମାନିତ କରାଯାଇଥିଲା। ତାର ଛଡ଼ା ଶିବ ସୁନା, ଶୁଭମ ଘିବେଲା, ବଟକୃଷ୍ଣ ସାହୁ, ଯଶକେତନ ମେହେର, ନାଟ୍ୟକାର ଦୈତାରୀ ବିଶ୍ୱାଳ ଆଉ ବିଦେଶୀ ସାହୁଙ୍କୁ ଭିଲ ସମ୍ମାନିତ କରାଯାଇଥିଲା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଚାଲିଥିବା 69 ନମ୍ବର ଜାତୀୟ ବିଦ୍ୟାଳୟ ସମୂହ ରଗ୍ବି ଚାମ୍ପିଅନସିପର 17 ବଛରନୁ କମ୍ ବାଳିକା ବର୍ଗ ଥି ଓଡ଼ିଶା ଦଲ ଚାମ୍ପିଅନ ହେଇଛେ। ବିହାର ଦଲ 2 ନମ୍ବର ଠାନେ ରହିଥିବାର ବେଲେ ମହାରାଷ୍ଟ୍ର ଆଉ ଦିଲ୍ଲୀ 3 ଆଉ 4 ନମ୍ବର ଠାନେ ରହିଛେ। ସେନ୍ତା 17 ବଛରନୁ କମ୍ ବାଳକ ବର୍ଗ ଥି ବିହାର ଦଳ ଚାମ୍ପିଅନ ହେଇଛେ। ଇନ ଜନେଇ ଦିଆଯାଇପାରେ ଯେ ଆଏବା 9 ଆଉ 10 ତାରିଖ ଦିନ 14 ବଛରନୁ କମ୍ ବାଳକ ଆଉ ବାଳିକା ବର୍ଗର ପ୍ରତିଯୋଗିତା ହେବା। ରାଷ୍ଟ୍ରୀୟ ସ୍ୱୟଂସେବକ ସଂଘ ସମ୍ବଲପୁର ମହାନଗର ତରଫୁ ଆଜ୍ ସମ୍ବଲପୁରନ ପ୍ରମୁଖ ଜନସଙ୍ଗୋଷ୍ଠୀ କାର୍ଯ୍ୟକ୍ରମ ହେଇଯାଇଛେ। ଇଥି ସଂଘର ଅଖିଳ ଭାରତୀୟ ସମ୍ପର୍କ ପ୍ରମୁଖ ଶ୍ରୀ ରାମଲାଲ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ମହାନଗର ପ୍ରଚାର ପ୍ରମୁଖ ଜ୍ଞାନରଞ୍ଜନ ପଣ୍ଡା ମଞ୍ଚ ପରିଚାଳନା କରିଥିବାର ବେଲେ ସମ୍ପର୍କ ପ୍ରମୁଖ ଆଶିଷ ପଟ୍ଟନାୟକ ଧନ୍ୟବାଦ ଦେଇଥିଲେ। ଧନୁପାଲି ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିରର ଛାତ୍ରଛାତ୍ରୀମାନେ ବନ୍ଦେ ମାତରମ୍ ଗୀତ ଗାଇଥିଲେ। ଐତିହାସିକ ଆଉ ଗବେଷକ ପ୍ରଫେସର ଘନଶ୍ୟାମ ଦାସଙ୍କର 124 ନମ୍ବର ଜୟନ୍ତୀ ବରଗଡ଼ନ ଆଏଜ୍ ପାଳିତ ହେଇଯାଇଛେ। ରୋହିତ କୁମାର ଦାସଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବ ଥି ଅଧ୍ୟାପକ ମୋହନ ସାହୁ ମୁଖ୍ୟ ଅତିଥି ଆଉ ଅବସରପ୍ରାପ୍ତ ଶିକ୍ଷକ ତରଣୀ ସେନ ବୁଧିଆ ମୁଖ୍ୟ ବକ୍ତା ଭାବେ ଯୋଗ ଦେଇକରି ପ୍ରଫେସର ଦାସଙ୍କର ଜୀବନୀ ଉପରେ କହିଥିଲେ। ପ୍ରଜ୍ଞା ପାରମିତା ଦାସ ପ୍ରାରମ୍ଭିକ ସଙ୍ଗୀତ ଗାଇଥିବାର ବେଲେ ଡକ୍ଟର ଶେଷନ ବିଶି ଅତିଥି ପରିଚୟ ଆଉ ଅଧ୍ୟାପକ ରାଜକୁମାର ମହାରଣା ଧନ୍ୟବାଦ ଦେଇଥିଲେ। ରାଜ୍ୟର ପାଖାପାଖି ସବୁ ଜିଲ୍ଲାନ ଆଏବା 4 ଦିନ ତକ୍ କାଳବୈଶାଖୀ ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ସବୁ ଜିଲ୍ଲାନ ଧୁକାଗଡ୍ଡି ଆଉ ବର୍ଷାକେ ନେଇକରି କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକାଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।